ନମସ୍କାର ମୋର ପ୍ରିୟ ଦର୍ଶକ ବନ୍ଧୁ। ତ ଦର୍ଶକ ବନ୍ଧୁ ଦେଖନ୍, ଆଜିକାଲି ତ ଗୁଟେ ମାହୋଲ ଚାଲିଛେ ଯେନ୍ଟା କି ନାଟ୍ ମାନକର୍। ତ ଇ ନାଟ୍ ନେ ଯେନ୍ କି ନୂଆ ନୂଆ ନାଟ୍ ମାନେ ହଉଛେ ଗାଁ ଗଣ୍ଡାରେ, ଯେନ୍ କି କଳାକାର ମାନକେ ଇନ ଅଦଲ ବଦଲ ଚାଲିଛେ, ଇନର୍ କଳାକାର ସେନେ, ସେନର୍ କଳାକାର ଇନେ, ଏନ୍ତା ହିସାବେ ଅନେକ ଗୁଡ଼ା ନାଟ୍ ମାନେ ଅନେକ ବୈଠକ ହଉଛେ, ମାନେ ପ୍ରଥମ ବୈଠକଟା ଯେନ୍ଟା କି ଆଗକେ ନାଟ୍ କର୍ମା, ତ ସେ ନାଟ୍ରେ କେନ୍ ଆକ୍ଟର ଆସଲେ ଭଲ୍ ହେବା, କେନ୍ନର୍ ରାଜା ଆସଲେ ଭଲ୍ ହେବା, କେନ୍ନର୍ ଭିଲେନ୍ ଆସଲେ ଭଲ୍ ହେବା, ଏନ୍ତି ଏକା ଚର୍ଚ୍ଚା ଚାଲିଛେ। ତ ସେନେ ମ୍ୟାନେଜରଙ୍କର ବି ଫୁଲ୍ ଅବଦାନ ରହିଛେ, ଆଉ ତାଙ୍କର୍ ସହିତ ଗୁରୁଙ୍କର ବି ଫୁଲ୍ ଅବଦାନ ରହିଛେ। ତ ଗୁରୁ ଆଉ ମ୍ୟାନେଜର ମାନେ ଯେନ୍ କଥା ହଉଛନ୍, ତ କେନ୍ ଆକ୍ଟର ଆସଲେ ଭଲ୍ ହେବା, ଆମର୍ ନାଟ୍ଟା କେନ୍ତା କରି ଆଗକେ ବଢ଼ବା, କେନ୍ତା କରି ଆମର୍ ଲୋକଙ୍କର ପାଖରେ ଆମେ ପହଞ୍ଚି ପାରମା, ଲୋକ୍ କେନ୍ତା କରି ଜାଣି ପାରବେ ଅମକର୍ ନାଟ୍ର ଷ୍ଟୋରି ଭଲ୍ ଅଛେ, ଅମକର୍ ନାଟ୍ର ଆକ୍ଟର ଭଲ୍ ଅଛେ, ଅମକର୍ ନାଟ୍ର ମ୍ୟୁଜିକ୍ ଭଲ୍ ଅଛେ, ଅମକର୍ ନାଟ୍ର ଯେନ୍ କି ମାନେ ମାଇକ୍ ସାଉଣ୍ଡ ଭଲ୍ ଅଛେ ବୋଲିକରି ଇ ବିଷୟରେ ବେଶୀ କରି ଚର୍ଚ୍ଚା ଚାଲୁଛେ। ତ ଇ ବିଷୟରେ ଯେନ୍ ଚର୍ଚ୍ଚା ଚାଲୁଛେ, ଆମେ ଯେନ୍ କି ପଳେଇ ଆସିଛୁଁ ଆମର୍ ଯେନ୍ଟା କି ପାଖେ ଅଛେ ବଡ଼ଘୁମର ଗାଁ, ଆଉ ବଡ଼ଘୁମର ଗାଁରେ ଗୋଟେ ନାଟ୍ ହଉଛେ। ତ ସେ ନାଟ୍ ଗଲା ଗତ ବର୍ଷ ବି ଚାଲିଥିଲା, ତ ବର୍ତ୍ତମାନ ଇ ବର୍ଷ ବି ଚାଲିଛେ। ଆଜି ଏଗ୍ରିମେଣ୍ଟ କରାହଉଛେ। ତ ସେନେ ବି କଳାକାର ମାନେ କିଛି ଅଛନ୍, ଆଉ କେନ୍ କେନ୍ ନୂଆ କଳାକାର ମାନେ ଆସିଛନ୍ ଇନେକେ, ଇନର୍ କଳାକାର ମାନେ ଆଉ କେନ୍ ନେକେ ଯାଇଛନ୍, ତ ଇ ବିଷୟରେ ସବୁ ଜାଣମା ଆମେ। ସେଭଳି ଆଜି ଆମେ ବଡ଼ଘୁମରକେ ପଳେଇ ଆସିଛୁଁ। ତ ଆମର୍ ପଞ୍ଚାୟତ ବଡ଼ଘୁମର, ଆଉ ସେ ବଡ଼ଘୁମର ଗାଁକେ ଆସିଛୁଁ। ତାଙ୍କର୍ ଭିତରେ ଯେନ୍ କି ମୁଇଁ ଦେଖାବି, ତାଙ୍କର୍ ଭିତରେ ଆଜ୍ଞା ଯେନ୍ କି ଅଛନ୍, ଆଉ ଗୁରୁ ଆଜ୍ଞା ବି ଅଛନ୍, ମ୍ୟାନେଜର ଆଜ୍ଞା ବି ଅଛନ୍। ତ ବୁଝମା କେନ୍ କେନ୍ ଆକ୍ଟର ମାନେ ଅଛନ୍, ଆଉ ବୋର୍ଡ ବି ଲେଖା ହେଇଛେ ଦେଖନ୍, ଆମ ଗାଁ ଆମ ବିକାଶ, କମ୍ୟୁନିଟି ଗୃହ ବଡ଼ଘୁମର। ଭିତରେ ବର୍ତ୍ତମାନ କଳାକାର ଆଜ୍ଞା ମାନେ ଅଛନ୍, ତ ତାଙ୍କର୍ ସହିତ ଭେଟମା ଆଉ ତାଙ୍କର୍ ଡାଇଲଗ ପଦେ ଆଉ ତାଙ୍କର୍ ପରିଚୟ ଟିକେ ଜାଣମା। ଆଉ ଇ ନାଟ୍ କରି କରି କେତେ ଖୁସି ଲାଗୁଛେ, ଗତ ବର୍ଷ କେତେ ମଞ୍ଚ ଖଣେ ପ୍ରୋଗ୍ରାମ କରିଥିଲେ, ଆଉ ଇ ବର୍ଷ କେତେ ପ୍ରିପେୟାରରେ ଅଛନ୍, ଆଉ ସେ ବିଷୟରେ କିଛି ଜାଣମା। ତ ଦର୍ଶକ ବନ୍ଧୁ, ଆମର ଭିଡ଼ିଓରେ ଲାଗି ରହିଛନ୍, ଆଗକେ ଇ ଭଳି ଭିଡ଼ିଓରେ ମାନେ ନୂଆ ନୂଆ ଆକ୍ଟର ମାନକେ ଭେଟମା ଆର୍ ନୂଆ ନୂଆ କଳାକାର ମାନଙ୍କର ସେଥିରେ ମିଶମା। କି ବଡ଼ଘୁମର ନାଟକର ଯେନ୍ କି ଗୁରୁ ଆଜ୍ଞା ଅଛନ୍, ତ ସିଧାସଳଖ ପଳେଇ ଆସିଛୁଁ। ଆଉ ଗତ ବର୍ଷ ପ୍ରୋଗ୍ରାମ କରିଥିଲେ, ତ ଗତ ବର୍ଷ। ତ ଆଜ୍ଞା ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆଜ୍ଞା ନମସ୍କାର ସମସ୍ତଙ୍କୁ ଆଜ୍ଞା। ନମସ୍କାର, ନମସ୍କାର, ନମସ୍କାର। ତ ଆପଣଙ୍କର ପରିଚୟ ଟିକେ ଦିଅନ୍ ଆଜ୍ଞା। ଜୟ ଜଗନ୍ନାଥ। ସମସ୍ତଙ୍କର ମଙ୍ଗଳ ବିଧାନ କରି ଆଜି ଅକିଞ୍ଚନ ବିଦ୍ୟାଧର ପଟେଲ, ମୁଁ ଆପଣଙ୍କର ପ୍ରଶ୍ନର ଉତ୍ତର ଦେବା ପାଇଁ ଚାହୁଁଛି। ଆଜ୍ଞା। ଏଇ ନାଟଟା ଚାଲିଛେ ଯେ ଆପଣ ଇ ବର୍ଷ କରୁଛନ୍ ନା ନୂଆ କରି, ନା ଗତ ବର୍ଷ ବି ଆପଣ ଏଇ ନାଟଟା? ଗତ ବର୍ଷ ବହୁତ ଭଲ ଭାବରେ ଚାଲିଲା ଆଜ୍ଞା। ଆମର ବଡ଼ଘୁମର ମା ଚକାମଳିଆନ ନାଟ୍ୟ ଅନୁଷ୍ଠାନର କଳାକାରମାନେ 60 ପ୍ଲସ୍ ପ୍ରୋଗ୍ରାମ କରିଥିଲେ। ଆଜ୍ଞା, ଆଜ୍ଞା। ମୋର ଅନୁଭୂତି ବର୍ଷ ବେଲେ ମୁଇଁ ସମୟ ନାଇଁ ଦେଇପାରି ଆଜ୍ଞା। ସେ ସମୟରେ ମୁଇଁ ବରକାନୀ ନାଟରେ ଅଭିନୟ କରିଥିଲି, ବର୍ତ୍ତମାନ କନ୍ଧାମାଲ ନାଟରେ ଅଂଶଗ୍ରହଣ କରୁଛି। ଆଜ୍ଞା। ତଥାପି ମୁଇଁ ବଡ଼ଘୁମର ନାଟରେ ଯେହେତୁ ମୋର ଲେଖା, ମୋର ନିର୍ଦ୍ଦେଶନା, ତ ମୁଇଁ ଚେଷ୍ଟା କରିବି 100 ପ୍ଲସ୍ ପ୍ରୋଗ୍ରାମ ଦେବା ଲାଗି। ଏଇ ବର୍ଷ? ଆଜ୍ଞା। ଗତ ବର୍ଷ ଆପଣ ତ 60-70 ପ୍ରୋଗ୍ରାମ କଲେ ଆଜ୍ଞା। ନିଶ୍ଚିତ। ତ ଆପଣ କେତେ ଖୁସି ରହିଲେ ଆପଣ? ବହୁତ ଖୁସି ଥିଲି। ପ୍ରଥମ ବର୍ଷ ଯେମିତି ଆମର ନୂଆ କଳାକାର ମାନେ ଆସିକରି ଏତେ ଗୁଡ଼ା ପ୍ରୋଗ୍ରାମ କଲେ, ଆଉ ପ୍ରତ୍ୟେକ ଜାଗା ଯେନ୍ ଜାଗା ମାନକେ ମୁଇଁ ପଠେଇଥିଲି ଆଜ୍ଞା, ଆଜ୍ଞା। ସେନ ଦର୍ଶକ ମାନେ ଯେନ୍ ଉତ୍ସାହ ଥିଲେ, ଆଉ ଆପଣଙ୍କର ନାଟ ଗୁଟେ ଆଇଥିଲା ଗୁରୁ ଆଜ୍ଞା ଆରୁ ସକାଲେ ମତେ ଫୋନ କରନ୍ ଆଜ୍ଞା, ଆଜ୍ଞା। କି ବଡ଼ଘୁମର ନାଟ ଗୁଟେ ଆପଣ ଶିଖେଇଥିଲେ କି କେନ୍ତା? ହଁ ଆଜ୍ଞା, ମୁଇଁ ଶିଖେଇଥିଲି। ଆଉ ଆଖି ଲୁହକୁ ମୁଁ କରିଛି ସାଥୀ ନାଟକର ନାଁ ଥିଲା। ଆଉ ସେମାନେ ନାଟ ଦେଖିଲା ପରେ ସକାଲେ ମତେ ଏତେ ପ୍ରଶଂସା କରନ୍ ଯେ ଆଜ୍ଞା। ମୁଇଁ ବହୁତ ଖୁସିରେ ଗଦଗଦ ହେଇଯାଏ ସେ। ଆଉ ଗୋଟେ କଥା ଆଜ୍ଞା, ଆପଣ ତ ଜଣେ ଗୁରୁ, ଆଜ୍ଞା। ଜଣେ ଆକ୍ଟର। ଆଜ୍ଞା। ଆଉ ଅନ୍ୟ ଆକ୍ଟର ମାନେ ନିଜର ବହିରେ ଛାଡ଼ି କରି ବି ଅନ୍ୟ ବହିରେ ବି ଆପଣ ଅଭିନୟ କରୁଛନ୍। ଆଜ୍ଞା। ତ ଗୋଟେ କଳାକାର ବନବା ଲାଗି ହେଲେ, ମାନେ ଗୋଟେ ମଣିଷକେ, ଆଜ୍ଞା। କଳାକାର ହେବା ଲାଗି ହେଲେ କାଣା କାଣା ଆବଶ୍ୟକ ଲାଗ୍ସି? କେତେ ସେ ପରିଶ୍ରମ କରବାର୍ ପଡ଼ବା? ବହୁତ ପରିଶ୍ରମ କରବାର୍ ପଡ଼୍ସି ଆଜ୍ଞା। ଆଜ୍ଞା। ଇଟା ଗୋଟେ ନିଷ୍ଠା, ସାଧନା। କଳାକାର ଗୋଟେ ସହଜ କଥା ନାଇଁ ସେ। ଆଜ୍ଞା। ବହୁତ ଶିକ୍ଷା କରବାର୍ ପଡ଼୍ସି। ଆମେ ଯେତେବେଲେ ଗାଧି ଯାଏସୁଁ, ଆମର୍ ନିତ୍ୟକର୍ମ ଯେତେବେଲେ 5 ବଜାନେ ଉଠ୍ସୁଁ ଆଜ୍ଞା, ଆଜ୍ଞା। ଉଠିକରି ତ ଲେଟ୍ରିନ୍ ଝାଡ଼ା ଯାଏସନ୍, ସେ ସମୟରେ ବି ଗୁଣୁ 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 କରୁଥିବାର ପଡ଼୍ସି କଳାକାରକେ। ଆଜ୍ଞା। ଗୀତ, ଡାଇଲଗ୍କେ ସବୁ ମୁଖସ୍ଥ କରବାର ପଡ଼୍ସି। ତ ସମୟ ଅଭାବରୁ ମୁଇଁ କହେବାର କାରଣ ହଉଛେ, ଯେତେବେଲେ ମଣିଷଟା ନିତ୍ୟ ଦୈନନ୍ଦିନ କର୍ମରେ ଲିପ୍ତ ଥାଇକରି ବି 5 ବଜେ ଯେତେବେଲେ ଉଠଲା କି 4 ବଜେ ନେ ବି ଉଠୁ, ଯେତେ ତାର ଅଭ୍ୟାସ ଯେନ୍ତା କି ଆଜ୍ଞା। ଆଜ୍ଞା। ତ ସେ ସମୟରେ ଯଦି ଗାଧି ଗଲା ବେଲେ ବି ସେ ଗୁଣୁ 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 ହଉଥିବାର ଅଛେ। ହଉଥିବାର ଅଛେ। କି ଗୁରୁ କାଣା ଲେଖିଛନ୍ ଆର୍ କେନ୍ ସ୍ୱରନେ ଲେଖିଛନ୍, ଆର୍ ମୁଇଁ ସେ ଗୀତ୍କେ କେନ୍ତା କରି ପଏଣ୍ଟ କରବି, ମାନେ ମୁଖସ୍ଥ କରବି। ତାପରେ ଗୀତ୍ର ମୁଖସ୍ଥ କରିଦେଲେ ନି ହୁଏ। ଆଜ୍ଞା। ଗୀତ ମୁଖସ୍ଥ କଲା ପରେ ଲୋକଙ୍କର ସମ୍ମୁଖରେ କେନ୍ତା ପରିବେଷଣ କରାଯିବା, ଆଜ୍ଞା। ସେଟା ବି ପ୍ରୟାସ ନିଶ୍ଚିତ ଭାବରେ ଥିବାର ଅଛି। ତାପରେ ବାଦ୍ୟଯନ୍ତ୍ର ଲାଗ୍ସି ଆଜ୍ଞା। ସାର୍। ଗୀତ ସଙ୍ଗେ ବାଦ୍ୟଯନ୍ତ୍ରର ତାର ସାମଞ୍ଜସ୍ୟ ଥିବାର ଅଛି। ଆଜ୍ଞା। ନାଇଁ ତ ଗୀତର ବେସୁରା ହେଇଯିବା। ଆଜ୍ଞା। ବେତାଲିଆ ହେଇଯିବା। ଆଚ୍ଛା, ବର୍ତ୍ତମାନ ଇ ବହିର ନାଁ କାଣା ଆଜ୍ଞା? ବହିର ନାଁ ଦିଟା। ଆଖି ଲୁହକୁ ମୁଁ କରିଛି ସାଥୀ। ବହୁତ ପ୍ୟାଥେଟିକ୍ ନାଟକ ହେ। କେତେ ପ୍ୟାଥେଟିକ୍ ଅଛେ, ମାନେ କେତେ ପରସେଣ୍ଟ, ମାନେ 100% ଭିତରେ? 100% ଭିତରେ ଆମର ସିନ୍ ଅଛେ, ସେ କଥା କିଛି କହନ୍। 65% ଖଣ୍ଡେ ପ୍ୟାଥେଟିକ୍ ଅଛେ ଆଜ୍ଞା। ଆଜ୍ଞା, ଆଜ୍ଞା। କିନ୍ତୁ ଆମର ଯେନ୍ କଳାକାର ମାନେ ଭଲ୍ ହିସାବରେ କଲା ପ୍ରଦର୍ଶନ କରୁଛନ୍, ଆଜ୍ଞା। ଦୁର୍ଭାଗ୍ୟବଶତଃ ମୁଇଁ ଟିକେ ସମୟ ନାଇଁ ଦେଇ ପାରବାର୍। ଆଜ୍ଞା। ମୁଇଁ ଯଦି ଇନେ ଆଇସ୍ତି ବେଲେ 90% ପ୍ୟାଥେଟିକ୍ ଆଉ ଷ୍ଟୋରିକେ ଭଲ୍ କରି ଲୋକମାନଙ୍କର ଆଗରେ ପରିବେଷଣ କରିପାରତି। ଆଜ୍ଞା, ଆଜ୍ଞା। ଇଟା ଗୋଟେ ମୋର୍ ପ୍ରତି ଗୋଟେ ଦୁର୍ବଳ ରହିଯାଇଛି। ବହୁତ ଖୁସି ଲାଗଲା ଆଜ୍ଞା। ତ ଆମର ଇ ଆଖି ଲୁହକୁ କରିଛି ସାଥୀ, ଆପଣ ପ୍ୟାଥେଟିକ୍ ଆପଣ କହୁଛନ୍ 70-65% ଅଛେ, 60%। ତ ନିହାତି ଅଛେ। ଆଜ୍ଞା। ଆପଣ ଯେନ୍ତା ବହିର ଲେଖାଟା ଦେଇଛନ୍, ଆଖି ଲୁହକୁ କରିଛି ସାଥୀ, ତ ସେନେ ଜଣା ପଡୁଛେ ଯେ ମାନେ ପ୍ୟାଥେଟିକ୍ ଅଧିକ ଅଛେ। ଆଜ୍ଞା। ଆଉ ଗୋଟେ କଥା ଆଜ୍ଞା, ଇନ ଗୀତ ପଦେ ଯଦି ନିଶ୍ଚିତ ଭାବରେ। ଶୁଣେଇ ଦେଲେ ଟିକେ ଖୁସି ଲାଗତା। ଯେତେବେଲେ ରାଜା ସୂର୍ଯ୍ୟକାନ୍ତର ପରିବାର ବେଲେ ତାଙ୍କର ସହଧର୍ମିଣୀ ଆରପାରିକୁ ଚାଲି ଯାଇଥିସନ୍, ମରି ଯାଇଥିସନ୍। ଆଜ୍ଞା। ସେ ବିଷୟରେ ଆମର ରାଜସଭା ଚାଲିଥିସି ଆଉ ମନ୍ତ୍ରୀ ସହିତ କଥୋପକଥନ କଲା ସମୟରେ ମନ୍ତ୍ରୀ କହେସି କି ଆପଣକେ ମୁଇଁ ଦେଖୁଛେଁ 10-12 ଦିନ ହେଲା, ଆପଣ କେନ୍ତା ନୀରବ ରହିଯାଇଛନ୍, କେନ୍ତା ଆପଣଙ୍କର ଏନ୍ତା ଗୋଟେ ଚନ୍ଦ୍ରବଦନ ପୁରା ମୁହଁ କେନ୍ତା ମଉଲି ଯାଇଛେ। ତ ଏଥିର୍ କାରଣ ତ ମୁଇଁ ନାଇଁ ଜାଣି ପାରୁଛେଁ ମହାରାଜ ବେଲେ ସେ ନିଶ୍ଚିତ ଭାବରେ କହେସି। ଆଉ ସେ ପାଖେ ନେ ଗୋଟେ ଗୀତ ଲେଖା ହେଇଛେ। ଆଜ୍ଞା। କି କହିବି ଅତୀତର ଦୁଃଖ କାହାଣୀ, ମୁଁ କି କହିବି ଅତୀତର ଦୁଃଖ କାହାଣୀ। ରାଣୀ ବିୟୋଗେ ଏ ରାଜପ୍ରାସାଦେ, ରାଣୀ ବିୟୋଗେ ଏ ରାଜପ୍ରାସାଦେ, ସୁଖରେ ମୋ ଦିନ ସରୁନି। କି କହିବି ଅତୀତର ଦୁଃଖ କାହାଣୀ, ମୁଁ କି କହିବି ଅତୀତର ଦୁଃଖ କାହାଣୀ। ଗଢ଼ିଥିଲି ସୁନା ସଂସାର ମୁଁ କେତେ ରଖି ଆଶା, ଅଦିନେ ଲୁହରେ ଲେଖା ହେଲା ମୋ କପାଳ ରେଖା। ଗଢ଼ିଥିଲି ସୁନା ସଂସାର ମୁଁ କେତେ ରଖି ଆଶା, ଅଦିନେ ଲୁହରେ ଲେଖା ହେଲା ମୋ କପାଳ ରେଖା। ରାଣୀ ବିୟୋଗେ ଏ ରାଜପ୍ରାସାଦେ, ରାଣୀ ବିୟୋଗେ ଏ ରାଜପ୍ରାସାଦେ, ସୁଖରେ ମୋ ଦିନ ସରୁନି। କି କହିବି ଅତୀତ ଦୁଃଖ କାହାଣୀ, ମୁଁ କି କହିବି ଅତୀତର ଦୁଃଖ କାହାଣୀ। ବହୁତ ସୁନ୍ଦର ଲାଗଲା ଆଜ୍ଞା। ଆଜ୍ଞା। ବହୁତ ଧନ୍ୟବାଦ। ଯେହେତୁ ଆପଣ ଯେନ୍ ଗୀତ୍ ସୁର୍ରେ ମାନେ ଲେଖିଛନ୍ ଆଉ ଆପଣ ଗାଇକରି ଯେନ୍ ଶୁଣେଇଦେଲେ, ତ ବହୁତ ଖୁସି ଲାଗଲା। ଆଉ ଆରୁ ମୋର୍ ପିଲାମାନେ ବି ଇ ଗୀତ୍ ମାନକେ ବହୁତ ସୁନ୍ଦର ଭାବରେ ପରିବେଷଣ କରସନ୍। ଆଜ୍ଞା। ମୁଇଁ ଗର୍ବ କରସିଁ। ଆଜ୍ଞା। ଆମର ପୂର୍ଣ୍ଣ ମେହେର ରୋଲ୍ କରସନ୍। ଆଜ୍ଞା। ମୋର୍ ବେଷ୍ଟ ତ ରାଜା ଆକ୍ଟର ଅଛନ୍। କଥା ଆଜ୍ଞା, ଗୋଟେ ଗୁରୁ, ଆଜ୍ଞା, ମାନେ କେନ୍ ମଡେଲରେ ରହିବାର କଥା, ଆପଣ ସେ କଥା କିଛି କହୁନ୍। ଗୋଟେ ଗୁରୁ, ଗୁରୁ ହିସାବେ ରହିବାର କଥା? ନିଶ୍ଚିତ ଭାବରେ। ଆଜ୍ଞା। ଗୁରୁ ହେବା ପାଇଁ ନୁହେଁ ମୋ ବାଜନ, ଗୁରୁର ଆସନ, ସୁଦୂର ଆସନ ଗୁରୁର। ଏଟା ମାନେ ଗୁରୁ, ଆମେ ଯେନ୍ ମାନେ ଗୁରୁ ମକେ କରିଛନ୍, ଆଜ୍ଞା, ଯେନ୍ ମାନେ ମୋର୍ ନାଁ ରଖିଛନ୍, ସେମାନେ ମୋର୍ ଗୁରୁ ଏ। ଯେଉଁମାନେ ମୋର ରଖିଛନ୍ତି ନାମ, ସେମାନେ ଅଟନ୍ତି ମୋ ଗୁରୁ ସମାନ। ଆମର ମା ଚକାମଲିଆଣ ନାଟ୍ୟ ଅନୁଷ୍ଠାନ ବଡ଼ଘୁମରର କଳାକାରମାନେ ମତେ ଯେନ୍ ଗୁରୁ ଆଖ୍ୟା ଦେଇକରି ଏନେ ଡାକିଛନ୍, ସେମାନେ ହଉଛନ୍ ମୋର୍ ଗୁରୁ, ମୁଇଁ ଗୁରୁ ନାଇଁ ସେ। ଆଜ୍ଞା। ତ ଆପଣ ତ ଗୀତ ତ ଶୁଣେଇଦେଲେ ଆଜ୍ଞା। ଆଜ୍ଞା। ଏଇଟା ତ ଆପଣ କହିଲେ ଯେ 70 କି 65% ପ୍ୟାଥେଟିକ୍ ବହୁତ ଅଛି। ପ୍ୟାଥେଟିକ୍ ଅଛି ଆଜ୍ଞା। ତ ପ୍ୟାଥେଟିକ୍ ଟିକେ ସେଥିର୍ ଲାଗି ନାଁ ଦିଆହେଇଛେ, ଆଖି ଲୁହକୁ ମୁଁ କରିଛି। ପ୍ୟାଥେଟିକ୍ ଟିକେ ବି ଆମର ଦର୍ଶକ ବନ୍ଧୁ ଶୁଣେଇ ଦିଅନ୍ତୁ ଆଜ୍ଞା। ଗୁରୁଙ୍କର ମୁହଁରୁ ତ ଟିକେ ଶୁଣବାର ପଡ଼ବା। ଆଜ୍ଞା। ଆଜ୍ଞା। ଗୋଟେ ରାଜା ପରିବାରର ଯେନ୍ ତାଙ୍କର ପୁଅ ଝିଅ ଥିସନ୍, ଆଜ୍ଞା। ରାଜା ପରିବାରରେ ସେ ରାଜା ଯେତେବେଲେ ଦ୍ୱିତୀୟ ବାର ବିବାହ କରସନ୍, ଆଜ୍ଞା। ସେ ସ୍ତ୍ରୀ ଆସିଲା ପରେ ସେ ଗୋଟେ ୟଙ୍ଗ ଥିସନ୍, ଆଜ୍ଞା। ରାଜା ଟିକେ ଓଲ୍ଡ ହେଇଯାଏସନ୍। ସେ ସମୟରେ ସେ ତାର୍ ପ୍ରେମିକ ଗୋଟେ ଥିସି, ଦୁର୍ଦାନ୍ତ ଖଳନାୟକ ସେନାପତି, ତାର୍ ସହିତ ପ୍ରେମ ଲାଭ କରି ସାମାନ୍ୟ ପ୍ରେମ ଲାଲସାକୁ ମେଣ୍ଟାଇବା ପାଇଁ ଗୋଟେ ହସ ଖୁସିର ସଂସାରକେ ଭାଙ୍ଗି ଦେସନ୍, ସୁନାର ସାମ୍ରାଜ୍ୟକେ ଭାଙ୍ଗି ଦେସନ୍। ଏଇ ନାଟରେ ସେ କାହାଣୀ ଅଛେ। ଆଉ ତାର୍ ଝିଅକେ ଚାକରାଣୀ କରିଦେସନ୍। ସାବତ ମା କହିଛନ୍ତି ପୁତ୍ରକୁ ବିଦ୍ୟା ଅଧ୍ୟୟନ କରିବା ପାଇଁ ଚକ୍ରାନ୍ତରେ। ସେ ସମୟରେ ସୂର୍ଯ୍ୟକାନ୍ତ ରାଜା କହିଛନ୍, ତୁ ଏ କାଲନାଗୁଣୀ ପ୍ରଭାକାନ୍ତିର କଥାରେ ରାଜି ହୋଇଯାଆନା। ସେତ୍କି ବେଲେ ପ୍ରଦୀପ କହିଛନ୍, ଆପଣ କହିଲେ ପିତା, ମୁଁ କ'ଣ, ମା କ'ଣ ପୁଅର ଅମଙ୍ଗଳ ଚାହିଁବ? ମା ତ ଚିରନ୍ତନ ଶାଶ୍ୱତ। ମାଙ୍କ ଇଚ୍ଛା ବିରୁଦ୍ଧରେ ମୁଁ ଯଦି ଏ ରାଜ୍ୟର ରାଜା ହୁଏ, ତାହେଲେ ପ୍ରଜାମାନେ କହିବେ, ଆରେ ଯେଉଁ ପୁଅ ମାର କଥାକୁ ନ ରଖିଲା, ସେ କ'ଣ ପ୍ରଜାଙ୍କ କଥାକୁ ବୁଝିବ? ନାଇଁ ବାବା, ମୁଁ ଆପଣଙ୍କ ପାଦ ଧରି କହୁଛି, ମୋତେ ଆପଣ ବିଦାୟ ଦିଅନ୍ତୁ। ମୁଁ ବିଦ୍ୟା ଅଧ୍ୟୟନ କରିବା ପାଇଁ ଗୁରୁ ଆଶ୍ରମକୁ ଯିବି। ନା ପୁତ୍ର, ମୁଁ ତୋତେ କେବେ ହେଲେ ଏକା ଛାଡ଼ି ଦେଇପାରିବି ନାଇଁ ରେ ବାବା। ତୋତେ ଦଣ୍ଡେ ନ ଦେଖିଲେ ତୁଣ୍ଡରେ ମୁଁ ନ ପଶଇ ନୀର। ଆରେ ତୋ ମା ମରିଗଲା ପରେ, ଆରେ ତୋ ମା ମରିଗଲା ପରେ ତୋତେ ଦେଖି ମୁଁ ଦୁନିଆର ସବୁ ଦୁଃଖ ଭୁଲି ଯାଇଛି। ଏବେ ତୁ ଯଦି ମୋତେ ଛାଡ଼ି ବିଦ୍ୟା ଅଧ୍ୟୟନ କରିବା ପାଇଁ ଯିବୁ, ତାହେଲେ ମୁଁ କାହା ମୁହଁ ଦେଖି ବଞ୍ଚିବି? ଆପଣ ଭୁଲ ବୁଝୁଛନ୍ତି ବାପା। ଯାହାର ପଣତ ହଉଛି ଶ୍ରୀମନ୍ଦିରର ନେତ, ଯାହାର ପଣତ ହଉଛି ଶ୍ରୀମନ୍ଦିର ନେତ, ଯାହାର ଛାଇ ହେଉଛି ଆକାଶ, ଆଉ ମା ହେଉଛନ୍ତି ଗଙ୍ଗା ଜଳ ପରି ପବିତ୍ର। ସେଇ ଗଙ୍ଗା ଜଳ ପରି ପବିତ୍ର ମାର କଥାକୁ ନ ରଖି ମୁଁ ଯଦି ବିଦ୍ୟା ଅଧ୍ୟୟନ କରିବା ପାଇଁ ନ ଯାଏ, ତାହେଲେ ପ୍ରଜାମାନେ କହିବେ, ଆରେ ଯେଉଁ ପୁଅ ମାର କଥାକୁ ନ ରଖି ବିଦ୍ୟା ଅଧ୍ୟୟନ କରିବା ପାଇଁ ଗଲା ନାହିଁ, ସେ କ'ଣ ପ୍ରଜାମାନଙ୍କ କଥା ବୁଝିବ? ମୋତେ ଦୟାକରି ବିଦ୍ୟା ଅଧ୍ୟୟନ କରିବା ପାଇଁ ଦିଅନ୍ତୁ। ଆଖି ଲୁହକୁ ମୁଁ କରିଛି ସାଥୀ। ନିଶ୍ଚିତ ଭାବରେ ଆଜ୍ଞା, ବହୁତ ପ୍ୟାଥେଟିକ୍। ଆଉ ସେ ସମୟରେ ପୁଅ ବାପାକୁ ଚିହ୍ନି ନାଇଁ ପାରି, ଯେତେବେଲେ ରାଜାଟା ଦାଣ୍ଡର ଭିକାରୀ ହେଇକରି ଦାଣ୍ଡ ଦାଣ୍ଡ ଗାଁ ଗାଁ ବୁଲିକରି ଭିକ୍ଷା ମାଗୁଥିସି ଆଜ୍ଞା, ସେ ସମୟରେ ପୁଅ ପାଇଛେ ତାର୍ ବାପାକେ, ଭେଟ ପାଇଛେ, ଆଉ ଚିହ୍ନି ନାଇଁ ପାରି ଆପଣଙ୍କର ଏ ଅବସ୍ଥା, ଆପଣଙ୍କୁ କିଏ ଏମିତି ଅବସ୍ଥା କରିଦେଇଛି ବୋଇଲେ ସେ ସମୟରେ କହିଛେ ବାପା, ଆରେ ଏ ପ୍ରଦୀପ, ତୁ ସେଦିନ କହିଥିଲୁ ନା, ମୋ ମା ହେଉଛନ୍ତି ଗଙ୍ଗା ଜଳ ପରି ପବିତ୍ର, ମୋ ମାର ପଣତ ହେଉଛି ଶ୍ରୀମନ୍ଦିରର ନେତ, ମୋ ମାର ଛାଇ ହେଉଛି ଆକାଶ, ଆଉ ମା ହେଉଛନ୍ତି ଗଙ୍ଗା ଜଳ ପରି ପବିତ୍ର। ସେଇ ତୋର ପବିତ୍ର ମା, ସେଇ ତୋର ଗଙ୍ଗା ଜଳ ପରି ପବିତ୍ର ମା ମୋତେ ଆଜି ଦାଣ୍ଡର ଭିକାରୀ କରିଦେଇଛି। ମୁଁ ଆଜି ଭିକାରୀ ବେଶରେ ଏଣେ ତେଣେ ଦାଣ୍ଡ ଦାଣ୍ଡ ବୁଲି ହାତ ଯୋଡୁଛି। ଏ ମା, ମୋତେ ଭିକ ମୁଠେ ମିଲୁ। କେବଳ, କେବଳ ସେଇ ତୋର ଗଙ୍ଗା ଜଳ ପବିତ୍ର ମା ମୋତେ ଆଜି ଭିକାରୀ ସଜେଇ ଦେଇଛି। ବହୁତ ସୁନ୍ଦର ଲାଗଲା ଆଜ୍ଞା, ବହୁତ ଧନ୍ୟବାଦ। ଆପଣ ପେଥେସ୍ ବି ଆମର ଦର୍ଶକ ବନ୍ଧୁମାନକେ ଶୁଣେଇଦେଲେ ଆଜ୍ଞା। ଆଉ ଗୋଟେ କଥା ଆଜ୍ଞା, ଆମର ଇ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ଘରେ ଯେନ୍ ପଞ୍ଚାୟତରେ ଇ ନୂଆ ବହିକେ ଦେଇକରି ଆପଣ ଯେନ୍ ଯାହା ହେଲେ ବି ଗଲା ବର୍ଷ କିଛି ଅଭିନୟ କଲେ, ଆଉ ଏଇ ବର୍ଷ ଦ୍ୱିତୀୟ ବୈଠକ ବି ବସିଛନ୍। 65 ଆଜ୍ଞା। ପ୍ରୋଗ୍ରାମ ହେଲା। ତ ଏ ବର୍ଷ ଆମର ପ୍ରୟାସ ଅଛେ ଆଜ୍ଞା। ଆଜ୍ଞା। ଏ ବର୍ଷ ଯେନ୍ତି କରି ବି 120, 150 ଏନ୍ତା ପ୍ରୋଗ୍ରାମ କରମୁ ବୋଲିକରି ଆଶା ବିଶ୍ୱାସ ଅଛି। ଆଜ୍ଞା। ଆଉ ଆପଣମାନକେ ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଯେନ୍ ମାନେ ଦେଖୁଛନ୍, ଯେନ୍ ଦର୍ଶକ ମାନେ ଦେଖୁଛନ୍, ସେମାନେ ତାଙ୍କେ ଲାଇକ୍ କରନ୍, ସବସ୍କ୍ରାଇବ୍ କରନ୍ ଆଉ ସେୟାର କରନ୍ ଆଉ ଭଲ୍ ଭଲ୍ ଏନ୍ତା ଭିଡ଼ିଓ ମାନେ ଦେଖିବେ ନିଶ୍ଚିତ ଭାବରେ। ଆଜ୍ଞା। ବହୁତ ସୁନ୍ଦର ଲାଗଲା ଆଜ୍ଞା, ଗୁରୁ ଆଜ୍ଞା। ଆଜ୍ଞା। ତ ଆଉ ଦର୍ଶକ ବନ୍ଧୁ, ଏବେ ତ ଆମର ଯେନ୍‌କି ଆଖି ଲୁହକୁ କରିଛି ସାଥୀ, ଆଜ୍ଞା। ଗୁରୁ ଆଜ୍ଞା ଡାଇଲଗ୍ କହେଲେ, ତାଙ୍କର ବହିର ଡାଇଲଗ୍ ବି କହେଲେ, ଆଉ ତାଙ୍କର କିଛି ନିଜର ଗୀତ ବି କହେଲେ। ତ ଏବେ ବର୍ତ୍ତମାନ ଆଖି ଲୁହକୁ କରିଛି ସାଥୀ, ଆମର ପାଖେ ଜଣେ ଆଜ୍ଞା ଅଛନ୍, ତ ଦାଢ଼ି ଫାଡ଼ି ଛାଡ଼ି କରି ଅଛନ୍। ତ କାଣା ଆଜ୍ଞା, ଆମକୁ ଟିକେ ତ ନିହାତି ବୁଝବାର ତ ପଡ଼ବା, ଯେତିକି ଦର୍ଶକ ମାନେ ବି ଜାଣବେ। ହଁ। ତ ଆଜ୍ଞା, ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆପଣଙ୍କୁ ସ୍ୱାଗତ। ନମସ୍କାର। ସମସ୍ତ ଦର୍ଶକ ବନ୍ଧୁମାନଙ୍କୁ ମୋର ନମସ୍କାର। ଆଜ୍ଞା। ତ ଯା ଦେବୀ ସର୍ବଭୂତେଷୁ ଶକ୍ତିରୂପେଣ ସଂସ୍ଥିତା, ନମୋ ତସ୍ମୈ, ନମୋ ତସ୍ମୈ, ନମୋ ତସ୍ମୈ ନମୋ ନମଃ। ସର୍ବପ୍ରଥମେ ମୋର ବଡ଼ଘୁମର ଗ୍ରାମର ଆରାଧ୍ୟ ଦେବୀ ମା ଭଣ୍ଡାର ଘରଣୀଙ୍କ ପାଦ ତଲେ କୋଟି କୋଟି ନତମସ୍ତକ। ଆଉ ଆଜି ଗୋଟେ ଏନ୍ତା ଗୋଟେ ଖୁସି ଲାଗୁଛେ, ଆମେ ଆମର ନାଟ୍ୟକଲାକେ ଆର୍ ଟିକେ ଭଲ୍ ହିସାବରେ, ମାନେ ଯେନ୍ତା କି ଲାଇଟ୍ ହେଇପାରବା, ଯେନ୍ତା କି ପାଞ୍ଚ ଲୋକ୍ ପାଖେ ପହଞ୍ଚି ପାରବା, ସେଇ ହିସାବରେ ଆମେ ଗୋଟେ ଆଲୋଚନା ମିଟିଂ କରୁଛୁ, ଗଠିତ କରୁଛୁ ନୂଆ ନୂଆ କଳାକାରମାନକେ ନେଇକରି ଭଲ୍, ହଁ, ଆର୍ କେନ୍ତା କରି ଆଗକେ ବଢ଼ାମୁ ବୋଲିକରି ମୋର୍ ଗୁରୁଶ୍ରୀ ବିଦ୍ୟାଧର ଲେଖାଙ୍କ ପୁରାଣକେ ଆମେ ଆଗକେ ନେବା ଲାଗି ବହୁତ ପ୍ରୟାସ ରଖିଛୁଁ ଆଜ୍ଞା। ଆପଣ କେନ୍ ଭୂମିକା ଅଭିନୟ କରଛନ୍ ଇନେ? ମୁଇଁ ଅଛେଁ ଆଜ୍ଞା, ଇନ ଆଖି ଲୁହକୁ ମୁଁ କରିଛି ସାଥୀ ନାଟକର ମୁଖ୍ୟ ଖଳନାୟକ, ଦୁର୍ଦାନ୍ତ ଖଳନାୟକ। ଆଜ୍ଞା, ତାଙ୍କର ନାଁ? ନାଟକ। ରଣଜିତ ବଳିୟାର ସିଂ। ଆଜ୍ଞା, ହଁ। ଆଜ୍ଞା। ଡାଇଲଗ ପଦେ ହେଇଯିବ ଏନ୍ତା ରଣଜିତ ବଳିୟାର ସିଂର ଆଜ୍ଞା। ନିଶ୍ଚିତ ଭାବରେ ଆଜ୍ଞା। ଆଜ୍ଞା। ଏ ବିସ୍ତାରିତ ଅରଣ୍ୟ ମଧ୍ୟରେ ସିଂହର ସାମ୍ରାଜ୍ୟ ଥିଲେ ମଧ୍ୟ ମହାବଳ ବାଘର ପରାକ୍ରମ ବେଶ୍ ଅଧିକ। ଏ ମହାବଳ ବାଘ ଚାହିଁବ ତ ଏ ସମଗ୍ର ଅରଣ୍ୟ ମଧ୍ୟର ଜୀବଜନ୍ତୁକୁ ଈପ୍ସିତ ଶିକାର କରିବ, ଶିକାର। ରାଜା ଝିଅ ଅଞ୍ଜଳି, ତୋତେ ମୁଁ ଭଲରେ ଭଲରେ କହୁଛି, ମୋ କଥାରେ ରାଜି ହେଇଯା, ନଚେତ୍ ମୁଁ ତୋର ଏମିତି ଅବସ୍ଥା କରିବି, ତୁ ଗାଁ ଦାଣ୍ଡରେ ଓଢ଼ଣା ଟେକି ଚାଲି ପାରିବୁନି ଲୋ। ଆଜ୍ଞା, ବହୁତ ସୁନ୍ଦର ଆଜ୍ଞା, ବହୁତ ଧନ୍ୟବାଦ। ଟିକେ ଗୀତ ଯଦି ଟିକେ ଝଲକ ଗୋଟେ ହେଇଯାତା, ଯାହାହେଲେ ବି ଭିଲିୟନର ଗୀତ ଟିକେ ତ ଟିକେ ପରୀକ୍ଷା କରବାର ପଡ଼ସି ବୋଲେ। ଆଜ୍ଞା। ଆଜ୍ଞା। ନିଶ୍ଚିତ ଭାବରେ। ଆଜ୍ଞା। ମୁଁ ଏଇଟା ରାଜାକେ, ଆଜ୍ଞା। ମତେ ଯେତେବେଲେ ମୋର୍ ମାମୁଁ ନଟବର, ମୁଇଁ କ୍ୟାରେକ୍ଟର କଥା କହେସି, ମୋର୍ ମା ବାପାର ପରିଚୟ ଦେଇଦେସି। ଆଜ୍ଞା। ମାନେ ମୋର୍ ବାପା ମାକେ ଛଳନା କରି କରି ଆଗରୁ ମାରି ଦେଇଥିସନ୍। ମୁଇଁ ତ ଛୋଟ୍ ଥିଲା ବେଲେ ମୁଇଁ ତ ଜାଣି ନାଇଁ ପାରିଥାଏଁ। ତାପରେ ମାମା ନଟବର ମକେ କହେଲା ପରେ ମୁଇଁ ରାଜାକେ ତାର୍ ପ୍ରତିଶୋଧ ନେବା ଲାଗି ଚାହେଁସି। ଆଜ୍ଞା। ପ୍ରତିଶୋଧ ନେବା ସଙ୍ଗେ ସଙ୍ଗେ ରାଜାର ସିଂହାସନକେ ଛଡ଼ାବା ଲାଗି କୋସିସ୍ କରସି। ଆଜ୍ଞା। ସେ ସମୟରେ ଗୋଟେ ଗୀତ। ଆଜ୍ଞା। ମାମୁଁ ନଟବର। ତ ଫାର୍ଷ୍ଟ ଏଟା ଟ୍ୟୁନିଂ ଆସଲା ପରେ, ଆଜ୍ଞା। ରାଜ ସିଂହାସନ ହବ ମୋର ରେ, ପ୍ରଜା ମୋର ପୟର ସେବିବ ରେ। କରିଣ କୂଟ ଚକ୍ରାନ୍ତ ଏ ରାଜ୍ୟେ ହେବି ନାୟକ, ପରଖିବ ମୋ କୌଶଳ ମୂଢ଼ ରାଜା ସୂର୍ଯ୍ୟକାନ୍ତ। ରାଜା, ରାଜା, ରାଜା ଥିଲେ ନାହିଁ ଆଉ ସାଧ୍ୟ ରେ। ରାଜ, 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 ରାଜ ସିଂହାସନ ହବ ମୋର। ବହୁତ ସୁନ୍ଦର ଆଜ୍ଞା, ବହୁତ ଧନ୍ୟବାଦ। ତ ଏଇଟା ଗୋଟେ ପଦ କଥା କହିଦେନ ଆଉ। ହଁ, କହ। ଆମର ଏଇ ନାଟ୍ୟ ପରିଚାଳନା କିନ୍ ଆଜ୍ଞା କରୁଛନ୍? ସନ୍ତୋଷ ପଟେଲ। ଆଜ୍ଞା, ନମସ୍କାର। ଆଉ ଗୁରୁ? ଗୁରୁ ଶ୍ରୀ ବିଦ୍ୟାଧର ପଟେଲ। ପଟେଲ ଆଜ୍ଞା। ଯାହା ହଉ ଆଜ୍ଞା, ତ ଗୋଟେ ବର୍ଷ କରିଛନ୍। ଆଜ୍ଞା। ଆଉ ଏଇ ବର୍ଷ ଟିକେ ତାର ଟିକେ ହଁ, ହଁ, ନିଶ୍ଚୟ। ଓଭର ପ୍ରୋଗ୍ରାମ ବି କରମି ବୋଲିକରି ଭାବୁଛନ୍। ହଁ, ହଁ। ଆଉ ଟିକେ ଭଲ ଭଲ ଆକ୍ଟର ମାନକେ ଜୁଟାମି ବୋଲିକରି ଆପଣଙ୍କ ବୈଠକଟା ଆଜି ବସିଛେ। ବସିଛି। ତ ବହୁତ ସୁନ୍ଦର ଆଜ୍ଞା, ବହୁତ ଧନ୍ୟବାଦ। ତ ଏଇଭଳି ଆଗକେ କଲାକେ ବଢ଼ାତେ ଚାଲୁଛନ୍। ଆଜ୍ଞା। ଯେହେତୁ ଗାଁର ନାଁ ବି ପଡ଼ସି, ମା ଯେନ୍ଟା କି ଗାଁ ସେଟା ସମାନ ଏକା। ସମାନ। ଆମର୍ ପାଖେ ତ ଆଉ ଜଣେ ଆଜ୍ଞା ଅଛନ୍, ତ ସେ ଆଜ୍ଞା ରାଜା ଭୂମିକାରେ ଅଭିନୟ କରସନ୍। ଆଜ୍ଞା, ନମସ୍କାର ଆଜ୍ଞା। ଜୟ ସୀତାରାମ, ନମସ୍କାର ଆଜ୍ଞା। ଆଜ୍ଞା, ଭଲ୍ ଅଛନ୍ ତ ସାର୍? ହଁ ସାର୍, ସାର୍। ନମସ୍କାର ଆଜ୍ଞା, ଆପଣ ଆସଲେ, ବହୁତ ଖୁସି ଲାଗଲା। ଆମର ଯେନ୍ କି ଆମର ମା ଚକାମଲିଆ ନାଟ୍ୟ ଅନୁଷ୍ଠାନ ଆପଣଙ୍କୁ ସ୍ୱାଗତ ଜଣାଉଛେ। ସାର୍। ଧନ୍ୟବାଦ ସାର୍, ଆଜ୍ଞା। ବହୁତ ବଢ଼ିଆ କଲେ। ଆପଣଙ୍କର ମାଧ୍ୟମରେ। ମୋର୍ ନାଁ ହଉଛେ ଆଜ୍ଞା ପୂର୍ଣ୍ଣଚନ୍ଦ୍ର ମେହେର, ଗ୍ରାମ ବଡ଼ଘୁମର। ଆଜ୍ଞା। ଆମର ଆଖି ଲୁହକୁ ମୁଁ କରିଛି ସାଥିରେ ମତେ ରାଜା ଅଭିନୟ କରବାକେ ପଡୁଛେ। ଆଜ୍ଞା। ହଁ ଆଜ୍ଞା। ତ ଟିକେ ଡାଇଲଗ କିମ୍ବା ଗୀତ ଟିକେ ଆମର ଦର୍ଶକ ବନ୍ଧୁମାନେ ଶୁଣେଇ ଦିଅନ୍ତୁ ଆଜ୍ଞା। ଡାଇଲଗ ଆଉ ଗୀତ ତ ଆଜ୍ଞା, ମନ୍ତ୍ରୀଚାର୍ଯ୍ୟ ବିଜୟ, ଓ ବାହମନ କାଳୁ, ଏହି ଉତ୍କଳ ନଗ୍ରେ ଲୋକମାନ୍ୟ ନରେନ୍ଦ୍ର ସୂର୍ଯ୍ୟକାନ୍ତ ନାମେ ଉଡ଼ୁଅଛି ବିଜୟ ପତାକା। ଅର୍ଘ୍ୟ ପୁଷ୍ପକର ଘେନି ଅଭିନନ୍ଦନ ଜଣାନ୍ତି ରାଜ୍ୟର ସମସ୍ତ ପ୍ରଜାବାସୀ ବୃନ୍ଦେ। ମନ୍ତ୍ରୀଚାର୍ଯ୍ୟ ବିଜୟ, ଚାହିଁ ଦେଖ ମହାମନ୍ତ୍ରୀ, କୋଣ ଅନୁକୋଣେ ପ୍ରସ୍ଫୁଟିତ ଭାସି ଆସେ ଆନନ୍ଦ ଅପାର। କିନ୍ତୁ ମହାମନ୍ତ୍ରୀ, କିନ୍ତୁ ସବୁ ଆନନ୍ଦ ଉନ୍ମାଦନା ଭିତରେ ଏକ ନିରାନନ୍ଦ ଆତ୍ମାକୁ କରୁଛି ବ୍ୟଥିତ ମହାମନ୍ତ୍ରୀ, କରୁଛି ବ୍ୟଥିତ। ତ ବହୁତ ସୁନ୍ଦର ଲାଗଲା ଆଜ୍ଞା। ଆଜ୍ଞା। ଡାଇଲଗ ବି ଯାହା ହଉ ବି ଯେନ୍ ଗୁରୁ କହୁଥିଲେ ସାର୍। ନୂଆ ନାଇଟ୍‌ରେ ଆମର 70% ମାନେ ପେଥସ୍ ଅଛେ ବୋଲିକିରି। ହଁ ସାର୍। ତ ପେଥେଟିକ୍ 70% ଅଛେ ଭିତରେ ଆପଣ ପେଥେଟିକ୍ ଡାଇଲଗଟି ଆମର ଦର୍ଶକ ବନ୍ଧୁ ଶୁଣିଦେଲେ। ଶୁଣାଲି ସାର୍। ତ ଆପଣ ଆଗେ କେନ୍ ରଜା ରୋଲରେ ଅଭିନୟ କରିଥିଲେ, ଏଇଟା ପ୍ରଥମ କରି କରିଛନ୍ତି? ଏଇଟା ତ ଆଜ୍ଞା ମୋର୍ ଗୁରୁଙ୍କର ଆଶୀର୍ବାଦ। ଆଜ୍ଞା। ଯେନ୍ କି ମୋର୍ ଗୁରୁ ପାଖେ ଅଛନ୍, ଗୁରୁ ଶ୍ରୀ ବିଦ୍ୟାଧର ପଟେଲଙ୍କୁ ନମସ୍କାର। ଆଜ୍ଞା। ତାଙ୍କର ଆଶୀର୍ବାଦରେ ମତେ ଆମର ମ୍ୟାନେଜର ବାବା ସନ୍ତୋଷ ପଟେଲ ଯେନ୍ ଅଛନ୍, ନମସ୍କାର ତାଙ୍କେ ବି। ଆର୍ ମୋର୍ ଭାଇ ସମସ୍ତଙ୍କୁ ନମସ୍କାର। ସେମାନେ ମୋକେ ନିଜେ ଭାବି କରି, ମୋକେ ଚୁନି କରି ଦେଲେ ସାର୍, ଏଇଟା ମୋର୍ ଫାଷ୍ଟ ଅଭିନୟ। ନିଶ୍ଚିତ ଭାବରେ ବାପା ଚରିତ୍ର ଆଜ୍ଞା। ଆଜ୍ଞା। ପୂର୍ଣ୍ଣଚନ୍ଦ୍ର ମେହେର ଏଖା ଭଲ୍ ହିସାବରେ ଆମର ନାଟର ଲିଭେଇ ପାରଲେ। ଆଜ୍ଞା। ଏଥିର୍ଲାଗି ମୁଇଁ ବି ଗର୍ବ କରସିଁ। ନାଇଁ, ତାଙ୍କର ତ ନାଁ ଅଛେ। ଆଜ୍ଞା। ଆଉ ଭଲ୍ ବି ଅଭିନୟ ଦେଖୁଛନ୍, ଆମର ବି ଦେଖବାରେ ଦର୍ଶକ ବନ୍ଧୁମାନେ ଯେନ୍ତି କହିଛନ୍। ଆଉ ଯଦି ଗୀତ ପଦେ ଯଦି ଆମର ଦର୍ଶକ ବନ୍ଧୁମାନେ ଶୁଣେଇ ଦେତେ, ଟିକେ ଖୁସି ଲାଗତା। ଆଜ୍ଞା। ଠିକ୍ ଅଛେ ଆଜ୍ଞା। ଶ୍ରବଣ କର ହେ ବିଜୟ, ମୋର ଦୁଃଖ କାହାଣୀ। ଶୋକ ସାଗରେ ଭସାଇଲା ମହାରାଜେଷ୍ଠ ରାଣୀ। ଭାଙ୍ଗିଯାଏ ମନ୍ତ୍ରୀ ବିଜୟ, ମୋର ସୁନା ସଂସାର। ସାବତ ଜନନୀ ଯାତନା ଭୋଗୁଛନ୍ତି କୁମର। ଅଳି ଅଳି ରାଜ ଦୁଲାଳୀ କେତେ ସହିବ ଦୁଃଖ, ତା ଦୁଃଖରେ ହୋଇଣ ଦୁଃଖୀ କେତେ କାନ୍ଦେ ପ୍ରଦୀପ। ମହାମନ୍ତ୍ରୀ ବିଜୟ, ମୋ ଜ୍ୟେଷ୍ଠ ରାଣୀ ଆରପାରିକୁ ଚାଲିକି ଦିନଠୁ ଏଇ ରାଜ୍ୟ ପ୍ରସାଦ ହୁଏ ହତଶ୍ରୀ ମହାମନ୍ତ୍ରୀ, ହୁଏ ହତଶ୍ରୀ। ବହୁତ ସୁନ୍ଦର ଆଜ୍ଞା, ବହୁତ ଧନ୍ୟବାଦ। ଯେହେତୁ ଆମର ଦର୍ଶକ ବନ୍ଧୁମାନକେ ଆପଣ ପେଥେଟିକ୍‌ର ଗୀତ ପଦେ ବି ଶୁଣେଇଦେଲେ, ହଁ ଆଜ୍ଞା। ତ ଆମେ ଆପଣକେ ଖୁସି ଲାଗଲା, ନମସ୍କାର। ଯେନ୍ତା କଳା ଦେଖାଲେ। ଆଜ୍ଞା ସାର୍। ଏଇଟା ତ ଆଜ୍ଞା ଗୋଟେ ବାପାର ଚରିତ୍ର। ଆଜ୍ଞା, ଆଜ୍ଞା। ତାଙ୍କର ପୁଅ ଆଉ ଝିଅ ଏ ନାଟକରେ ଆଖି ଲୁହକୁ ମୁଁ କରିଛି ସାଥୀ। ଆଜ୍ଞା। ତାଙ୍କର ରାଜାର ପୁଅ ଆଉ ଝିଅ ବି ବହୁତ ପାଥେଟିକ୍ ଅଛେ ଆଜ୍ଞା। ହେଥିର୍ଲାଗି ମୁଇଁ ଆପଣକେ କହିଲି 70% ପାଥେଟିକ୍। 70% ଅଛେ ଆଜ୍ଞା, ଜଣା ପଡ଼ିଯାଉଛେ ବହୁତ ଆଜ୍ଞା। ହେଥିର୍ଲାଗି ନାଁ ବି ଦିଆହେଇଛେ, ଆଖି ଲୁହକୁ ମୁଁ କରିଛି। କରିଛି ସାଥୀ। ତ ଦେଖନ୍, ଆଉ ଜଣେ ଆଜ୍ଞା ଅଛନ୍, ତ କେନ୍ ଅଭିନୟ କରସନ୍ ସେ ଆଜ୍ଞାଙ୍କର ବିଷୟରେ ତ ଜାଣମା, ଟିକେ ଆମର ଭିଡ଼ିଓରେ ଲାଗି ରହିଥିଅନ୍। ଆଜ୍ଞା, ଆପଣଙ୍କର ପରିଚୟ ଟିକେ ଦିଅନ୍। ଆଜ୍ଞା, ନମସ୍କାର। ମୋର୍ ନାଁ ହଉଛେ କୀର୍ତ୍ତିରାଜ ମେହେର, ଆଉ ମୁଇଁ ବଡ଼ଘୁମର ଗ୍ରାମରେ ଆଖି ଲୁହକୁ ମୁଁ କରିଛି ସାଥୀ, ଗୁରୁଶ୍ରୀ ବିଦ୍ୟାଧରଙ୍କ ରଚିତ ନାଟକରେ ମୁଁ ନାୟକ ଅଭିନୟ କରୁଛି। ଆଜ୍ଞା, ଆଜ୍ଞା। ମାନେ ପ୍ରଥମ ନାୟକ। ପ୍ରଥମ ନାୟକ। ହଁ, ପ୍ରଥମ ନାୟକ ଭାବରେ ମୁଁ ବହୁତ ଖୁସି ଲାଗୁଛି ଆଜ୍ଞା। ଆପଣ ଆଗେ କରିଥିଲେ କି ନାଟ, କି ନାଇଁ କରିଥିଲେ? ଫାଷ୍ଟ ତ ଆଜ୍ଞା ମୁଇଁ କେବେ ନାଇଁ କରିଥାଇ। ଆଜ୍ଞା। ଫାଷ୍ଟ କେବେ ନାଇଁ କରିଥାଇ, ତାପରେ ନାଇକେଁ ମତେ ଯେତେବେଲେ ନାଇକେଁ ଆମର୍ ଭାଇ ଗୋଟେ ବି ଯେନ୍ ଦାଦା ଅଛନ୍, ଫକୀର ମେହେର ଅଛନ୍, ଆଜ୍ଞା। ସେମାନେ ନାଇକେଁ ହିରୋଇନ୍ ମାନେ ଭୂମିକା କରସନ୍। ତାପରେ ଆମର୍ ସେ ବୀଣା ଦାଦା, ଇଟା ମାନେ ସବୁ ମାନେ ଆଗରୁ ନାଇକେଁ ସେମାନେ କରିଛନ୍ ନାଟରେ। ଆଜ୍ଞା। ତ ସେ ଜାଗାରେ ନାଇକେଁ ଆମର୍ ଗାଁରେ ବି ନାଇକେଁ ଆମର୍ ଯେନ୍ କି ସନ୍ତୋଷ ପଟେଲ ଦାଦା, ସେମାନେ ନାଇକେଁ ଆମର୍ ଗାଁରେ ବି ନାଇକେଁ ଗୋଟେ ନାଟ ଗୋଟେ ଉଠାମା ବଏଲେ। ତାପରେ ହଉ ଠିକ୍ ଅଛେ ଦାଦା, ଆନ। ସେନ ନାଇକେଁ, ହଁ, ଠିକ୍ ଅଛେ, ତାନେ ଚାଲ ଉଠାମା ବଏଲୁ, ଆର୍ ନାଇକେଁ ଆମେ ସହଯୋଗ କରଲୁ। ଆଜ୍ଞା। ହଏ, ଆମର୍ ନାଇକେଁ ମେହେରପଡ଼ାରେ ନାଇକେଁ ଅଛୁଁ, ବହୁତ ମାନେ ନାଟ୍ୟ କଳାକାର ମାନେ ଅଛୁଁ, ସବୁ ସହଯୋଗ କରଲୁ। ଆଜ୍ଞା। ତାପରେ ନାଇକେଁ ନାଟଟା ଉଠାଲୁ ଆଜ୍ଞା, ଆଉ ବର୍ତ୍ତମାନ ଆମେ ତ ସବୁ ଷ୍ଟେଜ୍ ବି ଗଲା ବର୍ଷ ବି ନାଚଲେ। ହଁ, ଗତ ବର୍ଷ ଆମେ ଯେନ୍ଟା 60-65 ଷ୍ଟେଜ୍ ନାଇକେଁ ଆମେ କଲୁ। ଆଜ୍ଞା। ହଏ, ଆଉ ଏ ବର୍ଷ ବି ନାଇକେଁ ଆମେ ଆଶା ଅଛେ ଯେ ଆହୁରି ନାଇକେଁ ଅଧିକା କରମୁ ବୋଲିକିରି। କରବାର୍ ଲାଗି। ହଏ। ଠିକ୍, ବହୁତ ଧନ୍ୟବାଦ ଆଜ୍ଞା। ତ ଗୀତ ପଦେ ଆମର ଦର୍ଶକ ବନ୍ଧୁ ମାନକେ ଟିକେ ଶୁଣେଇ ଦିଅନ୍। ସିଓର, ମାନେ ସିଓର। ହିରୋ ଭୂମିକାଟା। ଆଜ୍ଞା, ଆଜ୍ଞା। ତ ହିରୋକେ ମାନେ ବାହାରଲେ ବି ଆମର ଦର୍ଶକ ବନ୍ଧୁ ମାନେ କି ମା ଭଉଣୀ ମାନେ ବି ବହୁତ ସୁନ୍ଦର କରି ଦେଖବାର୍ ନାଇଁ, ନାଇଁ, ଠିକ୍ କଥା। କୋଶିଶ କରସନ୍। ହଁ। ରାଜମାର୍ଗରେ ବୀର, ମୁଁ ପ୍ରଦୀପ କୁମାର, ରାଜମାର୍ଗରେ ବୀର, ମୁଁ ପ୍ରଦୀପ କୁମାର। ଆନନ୍ଦ ମନେ ଆଜ ଯେସନେ ନିରୀକ୍ଷଇ ଶୋଭା ଦୃଶ୍ୟ। ବର୍ଣ୍ଣିହୁଁ ଏ ନା ବିଶେଷ, ବର୍ଣ୍ଣିହୁଁ ଏ ନା ବିଶେଷ। ଆଜ୍ଞା, ସେତ୍କି। ଆଜ୍ଞା, ହଁ, ଆଉ ବହୁତ ଧନ୍ୟବାଦ ଆଜ୍ଞା, ବହୁତ ଖୁସି ଲାଗଲା। ଆଜ୍ଞା। ଯେହେତୁ ଏମିତି କଲା ପ୍ରତି ଆପଣ ଟିକେ ସଂଘର୍ଷ କରିଥିଅନ୍, ଆଜ୍ଞା, ଆଜ୍ଞା। ଆଉ ଆଗକେ କେନ୍ତା କରି ଭଲ୍ ହେବା, ଆଉ କେନ୍ତା କରି ଗାଁର୍ ନାଁ ଟିକେ ଉଡ଼ବା, ହଁ, ହଁ। ଏମିତି ବୋଲିକରି ମା ଚକାମଲାଇନଙ୍କର ପାଖରେ ବି ଟିକେ ମାନେ ଆପଣଙ୍କ ଆଜ୍ଞା, ଆଜ୍ଞା, ଆଜ୍ଞା। ତାଙ୍କର ପାଦ ତଲେ ବି ଟିକେ, ହଁ, ଆଜ୍ଞା। ଶରଣାପନ୍ନ ହେଇଥିଅନ୍। ହଁ, ଆଜ୍ଞା, ଆଜ୍ଞା। ଆମର ପାଖେ ଅଛନ୍ ଆଉ ଜଣେ ଆଜ୍ଞା ଅଛନ୍, ଯେନ୍ କି ନୂଆ ଅଭିନେତା। ସେ ଆଜ୍ଞା ଠାରୁ ବୁଝମା କେନ୍ ଗାଁର୍ ଆଜ୍ଞା, ଆଉ କେନ୍ ଅଭିନୟ କରବା ଲାଗି ଇ ଜାଗାକେ ଆସିଛନ୍, ତ ଆମେ ସେ ବିଷୟରେ ଜାଣମା। ନମସ୍କାର ଆଜ୍ଞା। ନମସ୍କାର। ଆପଣକେ ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲରେ ସ୍ୱାଗତ। ଧନ୍ୟବାଦ ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦିଅନ୍ତୁ ପ୍ରଥମେ। ମୋର୍ ନାଁ ହେଉଛି ଅଭୟ ରାଉତ। ଆଜ୍ଞା। ଆଉ ମୁଇଁ କିର୍କିଟା ଗ୍ରାମରୁ ଆସିଛି। ଆଉ ମୁଇଁ ଏବେ ବଡ଼ଘୁମେରରେ ହିରୋଇନ୍ ଭୂମିକାରେ କରବାକେ ଆସିଛେ। ଆଜ୍ଞା। ଏଇ ହିରୋଇନ୍ ଭୂମିକାରେ ଅଭିନୟ କରବା ଲାଗି ଆସିଛନ୍। ଆଗେ କେନ୍ ଅଭିନୟ କରବା ଲାଗି ଆପଣ ସୁଯୋଗ ମିଲିଥିଲା କି ଏଇଟା ପ୍ରଥମ କରି? ପ୍ରଥମେ ମୁଇଁ ଆମର ଗାଁରେ କରିଥିଲି ନା ହିରୋଇନ୍। ଆଚ୍ଛା, କିର୍କିଟା। ଏବେ ବଡ଼ଘୁମେରରେ ଡାକିଛନ୍ ଯେ ଆସିଛେ। ଏଟା ପୌରାଣିକ ନାଟ ଥିଲା ନା ଆଧୁନିକ ଥିଲା? ସେଟା ଆଧୁନିକ ଥିଲା। ଆଧୁନିକ ଥିଲା। ହଏ। ତ ସେନେ କେତେ ମଞ୍ଚ ଖଣ୍ଡେ କଲେ? ବେଶୀ କରିଛେ ନା ମୁଇଁ, 50-60। ଏବେ ଇନ କାଣା କରବେ ଅଭିନୟ? ନାୟିକା ଭୂମିକା? ନାୟିକା ଭୂମିକାରେ କରମି। ଅଭିନୟ କରବେ। ଆଜି ଏକା ପ୍ରଥମ ଆସିଛନ୍? ହଏ, ହଏ। ତ ଆପଣ ଗୀତ କିମ୍ବା ଡାଇଲଗ ବୋଧେ ଆମର ଦର୍ଶକ ବନ୍ଧୁମାନେ ଟିକେ ଶୁଣିଦେଲେ ଖୁସି ଲାଗତା। ଠିକ୍ ଅଛି, ଗୀତ ପଦେ କହିଦଉଛେ। ଆଜ୍ଞା। ଫୁଲ କହେ ଭଅଁରକୁ, କାହିଁକି ରୁଷି ଯାଉଛ? ଫୁଲ ରସ ଚାପି କିମ୍ପା ଦୂରେଇ ଦୂରେ ରହୁଛ। ତୁମ ମନେ କି ଶାନ୍ତି ନାହିଁ ହୋ, ତୁମ ମନେ କି ଶ୍ରଦ୍ଧା ନାହିଁ ହୋ। ମତେ କର ନାଦର ରସ ରସିଆ ନାଗର, ମତେ କର ନା ଦୂର ରସ ରସିଆ ନାଗର, ମନେ କି ଘୃଣା କରୁଛ? ଫୁଲ କହେ ଭଅଁରକୁ, କାହିଁକି ଡରି ଯାଉଛ? ବହୁତ ସୁନ୍ଦର, ବହୁତ ଧନ୍ୟବାଦ। ଯେହେତୁ ଆପଣ ଏତେ ଦୂରରୁ ଆସିକରି, କିର୍କିଟା ବେଲେ ଆମେ ବି ଯାଇଥିଲୁ, ଯେନ୍ତାକି ସିନାପାଲି ଆଗକେ ଅଛେ, ତ କିର୍କିଟାରୁ ଆସିକରି ଯେନ୍ ଆମର୍ ଧର୍ମଗଡ଼ ଅଞ୍ଚଳରେ ଆପଣ ଅଭିନୟ ଦେଖାବି ବୋଲୁଛନ୍, ତ କଳାକାରକେ ଯେତେ ଦୂରେ ଥିଲେ ବି କଳାକାର ନିହାତି ଏକା ସେ ଯେନ୍ ପକ୍ଷୀ, ଯେ ପକ୍ଷୀ ଉଡ଼େ ଯେତେ ଦୂର ଭଳିଆ, କଳାକାର ବି ସେ ଭଳିଆ ଏହି ପାସରେ ଆସିକରି ଏନେ ଆପଣ କଲା ଦେଖାବେ। ଯାହା ଖୁସି ଲାଗୁଛେ, ଆପଣଙ୍କର କଣ୍ଠରେ ଶୁଣବାର୍ ଲାଗି ତ ବହୁତ ମଧୁର ଲାଗୁଛେ। ତ ଆମର ତ ଅନେକ ଗୁଡ଼ା ଦର୍ଶକ ମାନେ ଅଛନ୍ ଏନେ, ଯେନ୍ କି ବଡ଼ଘୁମର ନାଟକର ଅନୁଷ୍ଠାନର କଳାକାର ମାନେ ଅଛନ୍। ତ ଆପଣକେ ଆମକେ ସମୟ ନି ମିଲବା, ତ ଆଉ ଗୋଟେ ଯଦି ମାନେ ଏଣ୍ଟ୍ରି ଗୀତ ଟିକେ ଶୁଣେଇ ଦେଲେ ଟିକେ ଖୁସି ଲାଗତା। ହଉ, ଠିକ୍ ଅଛି ଆଜ୍ଞା। ଆଜ୍ଞା। ସହଚରୀ ମେଳରେ ଆସେ ମନ ଖୁସିରେ, ସହଚରୀ ମେଳରେ ଆସେ ମନ ଖୁସିରେ, ଚାଲେ ସ ଧୀରେ ଧୀରେ, ଚାଲେ ସ ଧୀରେ ଧୀରେ, ସ୍ୱର୍ଣ୍ଣ ଚମ୍ପା ନାମ ମୋହରି, ମୁକ୍ତା ଗଡ଼ ରାଜକୁମାରୀ। ସ୍ୱର୍ଣ୍ଣ ଚମ୍ପା ନାମ ମୋହରି, ମୁକ୍ତା ଗଡ଼ ରାଜକୁମାରୀ। ସମ୍ପୂର୍ଣ୍ଣ ବୟସ ମୋହିଲା ପରବେଶ, କାମ ଜ୍ୱାଲାରେ ଦେହ ଲାଗଇ ଅଳସ। ଶୟନେ ସପନେ ମୁଁ ନିଶି ଜାଗରଣେ, ପ୍ରେମିକ ପ୍ରତିବିମ୍ବ ଦେଖୁଛି ସପନେ। ଏହି ଜୀବନେ ଭରା ଯୌବନେ ଭାବୁଛି ମୁଁ ରାତି ଦିନେ। କହ ଲୋ ସହଚରୀ, ପ୍ରେମ ହେବି କି ପାରି? କହ ଲୋ ସହଚରୀ, ପ୍ରେମ ହେବି କି ପାରି? ପ୍ରେମ ହେବି କି ପାରି? ପ୍ରେମ ହେବି କି ପାରି? ଈଶ୍ୱର ଲେଖେ ବିଚାରି, ମୁକ୍ତା ଗଡ଼ ରାଜକୁମାରୀ। ବହୁତ ଧନ୍ୟବାଦ ଆଜ୍ଞା, ବହୁତ ସୁନ୍ଦର। ତ ଭଣାର ଭାତ୍‌କେ ସବକେ ଚିପବାର୍ ନି ପଡ଼େ ଆଜ୍ଞା, ଖଣେକ୍ ଚିପି ଦେଲେ ଜଣା ପଡ଼ିଯାଏସି ଯେ ଭାତ୍‌ଟା ହେଇଗଲା, ଆଉ ତାକେ ବାହାରେ ଗାଲ ବୋଲିକରି ଯେନ୍ କହେସନ୍ ଆମ କଳାହାଣ୍ଡିଆ ଭାଷାରେ। ତ ବହୁତ ଧନ୍ୟବାଦ, ବହୁତ ଖୁସି ଲାଗଲା। ତ ଏବେ ବର୍ତ୍ତମାନ ଦର୍ଶକ ବନ୍ଧୁ, ଆମର ପାଖେ ଆଉ ଜଣେ ଆଜ୍ଞା ଅଛନ୍, ମାନେ ଜୋସ୍‌ରେ ଅଛନ୍। ତ କାଣା କହେବେ ଦର୍ଶକ ବନ୍ଧୁମାନକେ, ଜୋସ୍‌ରେ କହେବେ ନା ହୋସ୍ ବୁଡ଼ାବେ? ତାଙ୍କର ସେ ଆଜ୍ଞା ଯେନ୍ଟା କମେଡ଼ିଆନ୍ ଅଭିନୟ କରସନ୍, ମୁଇଁ ସେଥିର୍ଲାଗି ଜୋସ୍ ହୋସ୍ ବୋଲୁଛେଁ, ନାଇଁ ତ ଜୋସ୍ ହୋସ୍ କହେବାର୍ କଥା ବି ନାଇଁ ସେ। ତ ଆଜ୍ଞା, ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍‌ରେ ସ୍ୱାଗତ ଆପଣକେ। ନିଶ୍ଚୟ ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦିଅନ୍। ମୋର୍ ନାଁ ହଉଛେ ଆଜ୍ଞା ସନାତନ ମେହେର। ଆଜ୍ଞା। ଗାଁ ହଉଛେ ବଡ଼ଘୁମର। ଆଜ୍ଞା। ଆର୍ ମୁଇଁ ଆଖି ଲୁହକୁ ମୁଁ କରିଛି ସାଥିରେ ଏଇ କମେଡ଼ିଆନ୍ ରୋଲ୍ କରସି ଆଜ୍ଞା। କେତେ ଖୁସି ଲାଗ୍ସି? ବହୁତ ଖୁସି, ବହୁତ ଖୁସି ଲାଗ୍ସି। କେନ୍ତା ସଙ୍ଗେ କମେଡ଼ିଆନ୍ ରୋଲ୍? ମୁଇଁ ହସାସି ନା ଆଜ୍ଞା, ମୋର୍ ହସାବା କାମ ହେ। ତ ହସାଅନ୍ ଟିକେ। ଆରେ ମୂର୍ଖ ରାଜା ସୂର୍ଯ୍ୟକାନ୍ତ, ତୁ କ'ଣ ଭାବୁଥିଲୁ ରେ? ତୁ କ'ଣ ରାଜା ହେବି, ରାଜା ହେବି ବୋଲି? ନାଇଁ, ନାଇଁ, ନାଇଁ ରେ ବାବା, ମୋ ଭଣଜା ପରା ଆସିଯାଇଛି। ମୋ ଭଣଜା ଆସିଯାଇଛି ମାନେ ତୁ ଆଉ ରାଜା ହେଇପାରିବୁ ନାଇଁ ରେ ବାବା। ମୁଁ ଯେମିତି ହେଲେ ବି ମୋ ଭଣଜାକୁ ଏଇ ରାଇଜର ରାଜା କରିବି। ରାଜା ଏମିତି ଘାଣ୍ଟାଟା ଘାଣ୍ଟି ଦେବି ରେ ବାବା, ମଇକେ ଦହି ଆରୁ ଦହିକେ ପେନ୍, ଆରୁ ସେ ପେନ୍‌ରୁ ବାହାର କରବି ଘି। ଏମିତି ବାହାର କରିବି, ସେମିତି ଅଛି ଆଜ୍ଞା ମୋର। ଆଜ୍ଞା, ଆଜ୍ଞା। ତ କେତେ ଖୁସି ଲାଗୁଛି କମେଡ଼ିଆନ୍ ରୋଲ୍ କରି କରି ଆପଣକେ? ଆଜ୍ଞା, ମତେ ବହୁତ ଖୁସି ଲାଗ୍ସି। ମୁଇଁ ତ ଯେନ୍ ନାଟେ ଗଲେ ବି ଆଜ୍ଞା, ମୁଇଁ କମେଡ଼ିଆନ୍ ରୋଲ୍ ଏକା କରସି। ଆଜ୍ଞା, ଆଜ୍ଞା। ତ ଦର୍ଶକ ବନ୍ଧୁ, ଆମର ପାଖେ ଆଉ ଜଣେ ବଡ଼ଘୁମର ନାଟକର କଳାକାର ଆଜ୍ଞା ଅଛନ୍, ତ ତାଙ୍କର ଠାରୁ ଦୁଇ ପଦ ବୁଝମା। ତ ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍‌କେ ସ୍ୱାଗତ। ହଁ, ନମସ୍କାର। ନମସ୍କାର। ବହୁତ ବହୁତ ଧନ୍ୟବାଦ। ଆପଣ କେନ୍ ଭୂମିକା ଅଭିନୟ କରସନ୍ ଏନେ? ମୁଇଁ ଇନ ହିରୋଇନ୍ ଲାଗି ଆସିଛେଁ। ଆଜ୍ଞା, କେନ୍ ଗାଁ ଆପଣଙ୍କର ଗାଁ? ମୋର୍ ପରିଚୟ ହେଲା, ମୋର୍ ନାଁ ମନୋଜ ଦଲେଇ। ଆଜ୍ଞା। ମୋର୍ ଗାଁ ଜମାଦାରପଡ଼ା, ବ୍ଲକ ଚନ୍ଦାହାଣ୍ଡି, ଜିଲ୍ଲା ନବରଙ୍ଗପୁର। ଆଜ୍ଞା, ଆଜ୍ଞା। ତ କେତେ ଖୁସି ଲାଗୁଛେ ଆସିକରି ଘୁମର ଗାଁକେ? ଆସିକରି ବହୁତ ଖୁସି ଲାଗୁଛେ। ଆଜ୍ଞା। ତ ଆପଣ ଗୀତ ପଦେ ଆମର ଦର୍ଶକ ବନ୍ଧୁମାନେ ଟିକେ ଶୁଣେଇ ଦିଅନ୍। ହିରୋଇନ୍ ଭୂମିକା ତ ଅଭିନୟ କରବେ। ହଁ। ଆଜ୍ଞା। ମୁଇଁ ତ ବେଶୀ ଦିନ ହେଇଗଲା ନା, ଟିକେ ମନେ ନି ପଡ଼ବାର୍, ହେଲେ ବି ଚେଷ୍ଟା କରୁଛେଁ। ହଁ, ଟିକେ ଦର୍ଶକ ବନ୍ଧୁମାନେ ଟିକେ ପହଞ୍ଚାବାର ଅଛେ ଆମେ। ଠିକ୍ ଅଛେ। କି ରଚେ କବି। ଠିକ୍ ଅଛେ। ଆଜ୍ଞା। ଘେନି ସଙ୍ଗେ, ଘେନି ସଙ୍ଗେ ସହଚରୀ ଆସେ ଝରଣା କୁମାରୀ, ଘେନି ସଙ୍ଗେ ସହଚରୀ ଆସେ ଝରଣା କୁମାରୀ। ଶବର ରାଜନ ବିନ୍ଦ୍ୟାଙ୍କ ଦୁହିତା, ରୂପ ରାଇଜର ପରା ଜଗତ ଜିତା। ଶବର ରାଜନ ବିନ୍ଦ୍ୟାଙ୍କ ଦୁହିତା, ରୂପ ରାଇଜର ପରା ଜଗତ ଜିତା। ସଖୀ ସଙ୍ଗେ, ସଖୀ ସଙ୍ଗେ ଥିରି ଥିରି ଆସେ ଝରଣା ସୁନ୍ଦରୀ। ସଖୀ ସଙ୍ଗେ ଥିରି ଥିରି ଆସେ ଝରଣା ସୁନ୍ଦରୀ। ବହୁତ ସୁନ୍ଦର ଆଜ୍ଞା, ବହୁତ ଧନ୍ୟବାଦ। ଏତେ ଦୂର ଆପଣ ଯେନ୍ ଜମାଦାର ପଡ଼ା, ଚନ୍ଦାହାଣ୍ଡି, ମାନେ ନବରଙ୍ଗପୁର ଡିଷ୍ଟ୍ରିକ୍ଟରୁ ଆସିକରି ଯେନ୍ ଆମର କଳାହାଣ୍ଡିରେ, ବଡ଼ଘୁମର ଗାଁରେ ଯେନ୍ କି ଆପଣ କଲା ଦେଖାବାର ଲାଗି ଆସିଛନ୍, ସେଥିର୍ ଲାଗି ବହୁତ ବହୁତ ଧନ୍ୟବାଦ ଆଜ୍ଞା। ତ ଆମର ପାଖେ ତ ଆଉ ଦର୍ଶକମାନେ ଅଧିକ ଅଛନ୍, ତ ଦୁଇ ଦୁଇ ପଦ ଶୁଣମା। ତ ଦର୍ଶକ ବନ୍ଧୁ, ଆମର ପାଖେ ଆଉ ଜଣେ ଆଜ୍ଞା ଅଛନ୍, ସେ ଆଜ୍ଞା ବି ରାଜା ଭୂମିକା ଅଭିନୟ କରସନ୍। ତ ଆଜ୍ଞା, ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ସ୍ୱାଗତ। ନମସ୍କାର ଆଜ୍ଞା। ଆପଣଙ୍କ ପରିଚୟ ଟିକେ ଦିଅ। ମୁଇଁ ହଉଛେଁ ବଡ଼ଘୁମରର ଗୋଟେ ଛୋଟିଆ କଳାକାର। ଆଜ୍ଞା। ମୋର୍ ନାଁ ହଉଛେ ଚୂଡ଼ାମଣି ମେହେର। ଆଜ୍ଞା। ଆଉ ଦ୍ୱିତୀୟ ରାଜାରେ ମୁଇଁ ଅଭିନୟ କରୁଛେଁ। ତ କେତେ ଖୁସି ଅଛନ୍? ବହୁତ ଖୁସି ଅଛେ ଆଜ୍ଞା। ଆଗକେ ନାଟ କରବାର୍ ଲାଗି ଆପଣଙ୍କୁ ସୁଯୋଗ ମିଲିଥିଲା ନା ଏଇଟା ମାନେ ପ୍ରଥମ ଷ୍ଟେଜ୍? ନାଇଁ ଆଜ୍ଞା, ମାନେ ଆଗରୁ ମତେ କେନ୍ସି ଏନ ତ ସୁଯୋଗ ନାଇଁ ମିଲିଥେଇ। ଆଜ୍ଞା। କିନ୍ତୁ ପ୍ରଥମରୁ ଏକା ନାଟ ମାନେ ମୁଇଁ ଦେଖିକିନା ଗୋଟେ ମୁଇଁ ଏନ୍ତା ଅଭିନୟ କରବି ବୋଲି ମୋର୍ ନିକେ ଗୋଟେ ବେଶୀ ଆଶା ଥିଲା। ଆଜ୍ଞା। ଆଉ ସେ ଆଶା ନିଶ୍ଚୟ ଭାବରେ ଗୋଟେ ପୂର୍ଣ୍ଣ ହେଇଛେ। ଆଜ୍ଞା, ଆଜ୍ଞା। ଆଜ୍ଞା। ତ ଗୀତ ପଦେ ଆମର ଦର୍ଶକ ବନ୍ଧୁମାନେ ଟିକେ ଶୁଣେଇ ଦେବେ ଗୋଟେ ଝଲକ। ନିଶ୍ଚୟ ଆଜ୍ଞା, ଆପଣ ଯଦି ପଚରାଲେ ନା ବେଲେ ଆଉ ମୁଇଁ ଆର୍ ନାଇଁ କହେବି କେଁ? ଆଜ୍ଞା। କହୁଛେଁ ଗାନା ପଦେ। ଆଜ୍ଞା। ପୁଷ୍ପଧ୍ୱଜ ରାଜା ଅତି ଆନନ୍ଦ ମନରେ, ବିହରନ୍ତି ମନ୍ତ୍ରୀ ତୁଳେ ଅବନ୍ତୀ ନଗରେ। ପୁଷ୍ପଧ୍ୱଜ ରାଜା ଅତି ଆନନ୍ଦ ମନରେ, ବିହରନ୍ତି ମନ୍ତ୍ରୀ ତୁଳେ ଅବନ୍ତୀ ନଗରେ। ବହୁତ ସୁନ୍ଦର ଆଜ୍ଞା, ବହୁତ ଧନ୍ୟବାଦ। ଯାହା ହଉ, ହେଲେ ବି ଦର୍ଶକ ବନ୍ଧୁ ଦେଖନ୍, ଆମର୍ ଠାନ୍ ତ ଯେନ୍କି ଅନେକ କଳାକାର ବଡ଼ଘୁମର ନାଟକର ମା ଚକାମଲେ ନାଟ୍ୟ ଅନୁଷ୍ଠାନର କଳାକାରମାନେ ଜଡ଼ିତ ଅଛନ୍। ତ ଏବେ ବର୍ତ୍ତମାନ ଆମର ଯେନ୍କି ନାଟ୍ୟ ପରିଚାଳନା ଯେନ୍ ଆଜ୍ଞା କି ମ୍ୟାନେଜର, ତ ସେ ଆଜ୍ଞାଙ୍କର ଠାରୁ ବୁଝମା। ଆଜ୍ଞା, ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍‌କେ ସ୍ୱାଗତ। ସ୍ୱାଗତ। ନମସ୍କାର। ଆପଣଙ୍କର ପରିଚୟ ଆଜ୍ଞା? ଆଜ୍ଞା, ମୁଇଁ ଗୋଟେ ବଡ଼ଘୁମରର ଛୋଟିଆ ମ୍ୟାନେଜର ହେଇଛେଁ। ଆଜ୍ଞା। ନୂଆ କରି ଗଲା ବର୍ଷ ନାଟ ଆରମ୍ଭ କରିଥିଲୁ। ଆଜ୍ଞା। ଏଟା ନାଟର ନାଁ ହଉଛି ଆଖି ଲୁହକୁ ମୁଁ କରିଛି ସାଥୀ। ଆଜ୍ଞା, ଏଇ ରଚନା କେନ୍ ଆଜ୍ଞା କରିଛନ୍ତି? ରଚନା ଆମର ଅଛନ୍ ବିଦ୍ୟାଧର ଗୁରୁ। ଗୁରୁ। ହଁ। ତ ତାଙ୍କ ଗତ ବର୍ଷ କେତେଟା ଖଣ୍ଡେ ଷ୍ଟେଜରେ? ଗଲା ଥର ହେଲା ଆଜ୍ଞା, 65.5ଟା ଖଣ୍ଡେ ହେଲା। ଆଜ୍ଞା। ତ ଏଇ ବର୍ଷ ମାନେ ଗତ ବର୍ଷ ତ ନାଚଲେ, ହଏ। ଆଉ ଗତ ବର୍ଷ ଯେନ୍ ଆକ୍ଟର ମାନେ ଥିଲେ, ଏଇ ବର୍ଷ ମାନେ ଅଦଲ ବଦଲ କରିଛନ୍ ନା ସେ ଆକ୍ଟର ମାନକେ? ନାଇଁ, ନାଇଁ, ଏଇ ବର୍ଷ ଟିକେ ଅଦଲ ବଦଲ କରାହେଇଛେ। ଆଜ୍ଞା। ଆର୍ ଚେଞ୍ଜ ଚେଞ୍ଜ କରାହଉଛେ। ଆଜ୍ଞା। ଆର୍ ଷ୍ଟୋରି ବି ଚେଞ୍ଜ ହେବା। ଷ୍ଟୋରି ବି ଟିକେ ଚେଞ୍ଜ ହେବା। ଟିକେ ଭଲ, ହଁ, ମ୍ୟୁଜିକ୍ ବି ସବୁ ଚେଞ୍ଜ ହେବା। ମାନେ ମାନେ ସବୁ ନୂଆ ଢଙ୍ଗରେ। ନୂଆ ଢଙ୍ଗରେ ଚାଲିଛେ ଏଇଟା। ଆଜ୍ଞା, ଆଜ୍ଞା। ସେଥିର୍ ଲାଗି ଟିକେ ଚାଲିଛେ ବୋଲନୁ, ଆଜି ଏଇଟା ଏଗ୍ରିମେଣ୍ଟର ଏଇଟା ଅଛେ, ବୈଠକ ଚାଲିଛେ। ହଏ, ହଏ। ପ୍ରଥମ ବୈଠକ। ପ୍ରଥମ ବୈଠକ। ଆଜ୍ଞା, ଆଜ୍ଞା। ହଏ। ତ ଆଉ ଗୋଟେ କଥା ଆଜ୍ଞା, ଆପଣ ଯେନ୍ ଏତ୍କି ଜଣକେ ଯେନ୍ ନିଜର ପୁଅ ବୋଲି କରି ଯେନ୍ ଆପଣ ସବକେ ରଖିଛନ୍, ତ ଏଇନା କେଁ କଟର ଯଦି ହେଲେ ଆପଣ କାଣା ସମାଧାନ କରିପାରସନ୍ କି ନାଇଁ? ହଁ, ସେଟା କିଛି ଅସୁବିଧା କି ନାଇଁ ହେବାର ତା ବୋଲନ୍ ତ, ଭଗବାନ କୃପାରୁ। ଆଜ୍ଞା। ମା ଚକାମେଲା ଯେନ୍ ଅଛନ୍ ନେଇକେ, ତାକର ଦୟାରୁ ପୁରା ଭଲ ଭାବରେ ଚାଲିଛେ। ତ ଆପଣ ଆମର ମାନେ ଆକ୍ଟର ମାନେ ବର୍ତ୍ତମାନ କେନ୍ କେନ୍ ଜାଗାଟା ଅଛନ୍, ଦୂର ଦୂରାନ୍ତରୁ ଆସିଛନ୍? ଦୂର ଦୂରାନ୍ତ ବୋଇଲେ ଆମର ଏଟା ଖଡ଼ିଆର କିରକିଟା ଗୋଟେ ଆସିଛନ୍। ଆଜ୍ଞା। ଆଉ ଆମର ଚନ୍ଦାହାଣ୍ଡି ଯେନ୍ଟା କି ନବରଙ୍ଗପୁର ଡିଷ୍ଟ୍ରିକ୍ଟ। ଆଜ୍ଞା, ଆଜ୍ଞା। ସେନୁ ଗୋଟେ ଆସିଛନ୍। ଆଉ ମ୍ୟୁଜିକ୍ ସେଟ୍? ଆର୍ ମ୍ୟୁଜିକ୍ ସେଟ୍ ଆମର ଏଟା କଲମପୁର ସାଇଡ୍ ଗୋଟେ ଆସବେ। ଆଜ୍ଞା। ଜୁନାଗଡ଼ କଲମପୁର ସାଇଡ୍ରୁ। ଆଜ୍ଞା। ସେଠି ଯେ ତିନିଟା ଯାକ ଆସବେ। ଆଜ୍ଞା, ଆଜ୍ଞା। ସେଥିର୍ ଲାଗି ଆମେ ଟିକେ ଚାଲିଛୁ ଆଲୋଚନା କରି। ଆଜ୍ଞା, ଆଜ୍ଞା। ଆଜ୍ଞା। ଆପଣଙ୍କର ଏଇଟା ନିଜେ ସାଉଣ୍ଡ ସେଟ୍ ଅଛେ ନା କି କେନ୍ନ ଆଜ୍ଞା? ନାଇଁ, ନାଇଁ, ନିଜର ଏକା। ଆଜ୍ଞା। ନିଜର ଟେଣ୍ଟ ହାଉସ୍ ଅଛେ। ଟେଣ୍ଟର ନାଁ? ଆଜ୍ଞା, ଲତା ଟେଣ୍ଟ ହାଉସ୍, ବଡ଼ଘୁମର। ଆଜ୍ଞା, ଆଜ୍ଞା। ତ ନିଜେ ଠିକ୍ ସାଉଣ୍ଡ ଷ୍ଟେଜ୍? ହଁ, ଷ୍ଟେଜ୍ ଫେଜ୍ ସବୁ ନିଜର ଏକା। ଆଜ୍ଞା। ହଁ। ଏଇ ନାଟକେ କେତେ ଆଗକେ ନେବେ ବୋଲିକରି ଆପଣଙ୍କର ମନ ଭିତରେ ଭାବନା? ଏଟା ପିଲାମାନଙ୍କର ଦୟା ଥିଲେ ପୁରା ସବୁବେଳେ ଚାଲୁଥିବା। ଆଜ୍ଞା। ଜାଣିଲେ କି ନାଇଁ? ପିଲାମାନଙ୍କର ଉପରେ କେଁକଟର ନାଇଁ ହେବାର ଅଛି। ଆଜ୍ଞା, ଆଜ୍ଞା। ଆଜ୍ଞା। ତ ଆପଣ ତ ଏଗ୍ରି ଅଛନ୍ ଆଜ୍ଞା? ହଁ, ଏଗ୍ରି, ଏଗ୍ରି। ତ ଯା ହଉ ଆଜ୍ଞା, ବହୁତ ଖୁସିର କଥା ଗୋଟେ ଆପଣ ନାଟ୍ୟ ପରିଚାଳନା କରୁଛନ୍, କିଛି ନାଇଁ ହେଲେ ବି 15-20 ଆକ୍ଟର ମାନକେ, 15-20 କଳାକାର ମାନକେ ଆପଣଙ୍କର ଗୋଟେ ମତରେ ଚଲଉଛନ୍। ହଏ, ହଏ। ଆଉ ଆଗକେ ବି ନାଟଟା ଏମିତି ବଢ଼ିଥାଉ, ଆଉ ଏମିତି ମା ଚକାମଲେନ ଠାରେ ପ୍ରାର୍ଥନା ହେ, ନାଟକେ ଆଗକେ ମାନେ ଘୁମର ଗାଁ ନାକେ ଚାଲି ଆସିଛି ବୋଲନ୍ତୁ। ଆଜ୍ଞା, ଆଜ୍ଞା। ହଏ, ମା ଚକାମଲେନ ଦୟାରୁ ଚାଲି ଆସିଛି। ଆଜ୍ଞା, ଆଜ୍ଞା। ହଏ। ଆର୍ ଆଗକେ ବି ଚଲାବାକେ ଚେଷ୍ଟା କରୁଛୁ ଆମେ। ଚଲାବାର ଲାଗି ଚେଷ୍ଟା, ନିହାତି ଚାଲବା ଆଜ୍ଞା। ଆପଣ ଯଦି ଚାହିଁବେ, ନିହାତି ଚାଲବା। ତ ବହୁତ ଧନ୍ୟବାଦ। ଦର୍ଶକ ବନ୍ଧୁ, ଦେଖନ୍, ଆଜି ଆମର ଯେନ୍କି ବଡ଼ଘୁମର ନାଟକର କଳାକାର ମାନେ ଥିଲେ, ମା ଚକାମୂଳେ ନାଟ୍ୟ ଅନୁଷ୍ଠାନର ସମସ୍ତ କଳାକାର ମାନଙ୍କ ସହିତ ଆମେ ଦୁଇ ଦି ପଦ କଥା ହେଇଛୁଁ, ଆଉ କିଛି ଗୀତ ବି ପଦେ ପଦେ କହିଛନ୍, କଥା ବି ପଦେ ପଦେ କହିଛନ୍। ତ ବହୁତ ଖୁସି ଲାଗଲା ଆମକେ। ମ୍ୟାନେଜର ଆଜ୍ଞା ବି ନିଜେ ଅଛନ୍, ତ ସେ ଆଜ୍ଞା ବି ବହୁତ ଖୁସି ଅଛନ୍, ଚଲାବା ଲାଗି ପୁରା ଏଗ୍ରି ଅଛନ୍। ତ ଏଇଭଳି କଳାକେ ଆଗକେ ବଢ଼େତେ ଚାଲିଥାଉ। ଆଉ ଯେତେ କଳାକାର ମାନ ଠାନେ ଆମେ ସାକ୍ଷାତ କଲୁ ଆଜ୍ଞା, ତ ଆମର ଚ୍ୟାନେଲକେ ଲାଇକ୍, ସେୟାର, ସବସ୍କ୍ରାଇବ୍ ଦେବେ ଆଉ କମେଣ୍ଟ କରବେ, ଯେନ୍ତା କେନ୍ କଳାକାର ମାନେ କେନ୍ତା ଥିବେ, ଆଉ ସେଇ ପାସ୍ ଟିକେ ଆମକେ ନିହାତି କମେଣ୍ଟ ମାଧ୍ୟମରେ ଜଣାବେ। ଆଉ ଆମର ବଡ଼ଘୁମର ନାଟ ଦେଖବା ଲାଗି ଆଖି ଲୁହକୁ କରିଛି ସାଥୀ। ଗତ ବର୍ଷର ଭିଡ଼ିଓଟା ତ ଟିକେ ଅଲଗ ବି ହେଇପାରେ, ଇ ବର୍ଷ ଟିକେ ଜବରଦସ୍ତରେ ହେବା, ତ ଦେଖବେ। ଆଉ ନାଟ ପ୍ରୋଗ୍ରାମ ଲାଗି ବି ଯୋଗାଯୋଗ କରବେ, ଆମର ନମ୍ବର ଦିଆହେଇଛେ ୟୁଟ୍ୟୁବ୍ ଚ୍ୟାନେଲରେ, ଆପଣ ମାରନ୍ ଆଉ ଦେଖନ୍। ତ ରହୁଛି ଦର୍ଶକ ବନ୍ଧୁ, ନମସ୍କାର।